କେହି ନାହିଁ ସଙ୍ଗେ। ଆଜି ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ଆର୍ ରାଧାକୁ ଭେଟିଲି ହେମନ୍ତ ଯୁଗେ। ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇଲୋ ମୋକର କି କାରଣେ ସଖୀ, ଆର୍ ପଚାରନ୍ତି ରାଇ କି କାରଣେ ସଖୀ ସଜନୀ ଲୋ। ମୋକର ଭିଜା କଲ ମୋର ପୁରା। ମକର ଲିଅ। କେଭେ ନାଇଁ କି କାଲେ ନାଇଁ, ଆଜି କେନ୍ତା କରି ଚୁର୍ କଲା ନାଇଁ ଆଇଲା ବୋଲଛେ। ଏ ମା, କାହିଁ ଆଇଛେ ଯେ ତୁମେ ନାଇଁ ଜାନୁଛେ? ନାଇଁ, ନାଇଁ। ହେ, ତମ ନନୀ ପରା କେନ୍ତା କେନ୍ତା ହେଇଛେ। ଦି ପାପରେ ନସିଥିଲା, ଚର୍ତ ପରେ ଆନିଥିଲା। ଆଗ ମଶାନ ମୁହାଁ ଦେଖିଆ। କାହିଁ ଆଇଥିଲ ବୋଲୁଛନ୍? ନସିଥିଲା ଯେ ଭଲ୍ ହେଲେ ନ ଲୋ। ହେଟା ତ ସୁରପାନୁ ଯେନ୍ତା ତେତେ ଲାମ୍ବୁ ଲାଚାର ଚଟନି ଧରିକରି ଆଇଛୁ। କାଁ କରବା ଲାଗି? ଚଟାବା ଲାଗି। କାଁ ହେବି ଯେ? ଆର୍ କେନ୍ତା ଲାଗବା? ଆର୍ ପରଛା ଲାଗବା। ସତେ କାଁ? ଏନ୍ତା କାଏଁ? ହଁ। ହେଲେ ଗୁଟେ କଥା ନାଇଁ କହନୁ। କାଣା ଭାଇ? କେନ୍ତା ଥଣ୍ଡା ହଉଛେ ଦିହି ମୁଖେ ଯାଉଛେ ଲୋ। ଦେଖୁଛ କିନି, ବିରିଜ ତଲେ ଅଛୁ କିନି? ହାୱା ପାଉଛେ ହାଡ଼ଟା। ସତେ କାଏଁ? ହଏ। ହେଥିଲାଗି କେଠେଇ ଯିବାର ହଉଛେ। ଏ ଭାଇ, ଆମେ ତ କେଟରେଇ ଯାଉଛୁ, ଆର୍ ତମେ ଆନେ କେଟରାବ। ଓ ଭୁଜଲା। ମାମୁଁ ଗୋ, ଏ, ଆ ଦେଖ ତ ଗୋ। ମୋର ମକର ଆର୍ ଘର ଆଡେ ବନେ ଶୀତ କାକର ଟିକେ ହଉଛେ କାଁ ସେ ଗୋ? ଶୀତର କଥା କହୁଛ? ସତେ ବନେ ହଉଛେ, ହେଲେ ଗୁଟେ କଥା କାଣା ଜାନିଛ? କାଣା? ଆର୍ ଚାରି ଦିଗୁ ମେଘ ଧରିଛେ, କାଇଁ ଗାଏଲ ଦୂତୀ ଲୋ। ହଏ, ହଏ। ଆର୍ ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଝିକି ଝିକି। ଏ ମା ଗୋ, ଏ। ଆର୍ ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଝିକି ଝିକି। ଦେଖଲ ମା ପର ମଠକେ, ତମେ ଥିଲ ବୋଲି ଥିଲ ମାର୍ ସାଥ। ଆର୍ କାଣା ଥେଇଥିନି ମୁଇଁ? କାର ମୁଇଁ ଥ ତ ମିତା ମାର୍ ସାଥ ଘରକେ ଆଇଲେ ବି ହେନ୍ତା ହେ କେନ୍ତା ମରସୁ। ମୁଇଁ କିଛି ନାଇଁ ଜାନେ ରେ ମା, ମିତା ମା ତାର କିଛି ମାଝି କିଛି ନାଇଁ ସରପା। ଓ, ସବକୁ ସମାନ ଭାବସୁ। ସବକୁ ସମାନ। ଏ ମକର, ଇତାକର କଥା ନାଇଁ ଧରବ, ହାଁ? ସତେ କେଁ? ଚିଡ଼ିଆଟା। ହେନ୍ତା କେଁ? ଆର୍ କାଲି କେନ୍ତା ସେ ମୋର ମାଝି ନାଇଁ ଥିଲେ ଘରକେ ଢୁକେଇ ଦେଇଥିଲି? ଏ ହେ। ସେ ମୋର ମୁନଷ ନାଇଁ, ତମକୁ ଆର୍ କେନ୍ତା କରି ଢୁକାମୁ ହେ, ଗୁଟେ କଥା କମେ ଆମୁ। ଆର୍ ଚାରି ଦିଗୁ ମେଘ ଧରିଛେ କାଇଁ ଗାଏଲ ଦୂତୀ ଲୋ। ଆର୍ ଚାରି ଦିଗୁ ମେଘ ଧରିଛେ କାଇଁ ଗାଏଲ ଦୂତୀ ମା। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଆର୍ ତମକୁ ଦେଖି କହିଲେ ମକର ଧକଲା ମୋର ଛାତି ଲୋ। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? ଆର୍ ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି, ତମକୁ ଭାବି କରି। ଆର୍ ତମକୁ ଦେଖି କହିଲେ ମକର ପେଟ ଯାଉଛେ ପୁରି। ଆର୍ ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି। ମକର ତମକୁ ଭାବି କରି। ଆର୍ ତମକୁ ଦେଖି କହିଲେ ମକର ଫେର୍ ଯାଉଛେ ପୁରୀ। ଆର୍ ତୁମର ଆମର ଖବର ବନ୍ଧୁ କେବେ ନାଇଁ ଯାଉ ତୁଟି ମା। ଗିଡ଼ି ଗିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ଗିଡ଼ି ଗିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ରାଗ ଶୀତ କା କରିଦିନ, କାଇଁ ହେନ୍ତା ହେସି? ଗରମ କାଣା ନେବ? କେନ୍ତା ହବ ଯେ ନାଇଁ? କେନ୍ତା କା? ହେଲେ ଆର୍ ଗୁଟେ କଥା କାଣା ଜାନିଛ? କାଣା? ତୁମର ଗୁଡ଼ ପିନ୍ଧିଛ ପରି ପାୟଲ, କାନ ପିନ୍ଧିଛ ଝଲକା। ମକର କାନ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲେ ମକର ପାଦ ଲଗେଇଛ ଅଲତା। ଆର୍ ଗୁଡ଼ା ପିନ୍ଧିଛ ପରି ପାୟଲ, କାନ ପିନ୍ଧିଛ ଝଲକା। ମକର କାନ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲେ ମକର ପାଦ ଲଗେଇଛ ଅଲତା। ତୁମର ଚିକନ ଚାକନ ଗାଲକେ ଦେଖି ଉକରେ ଗେସି ଘାଣ୍ଟି ମେ। ତୁମର ଚିକନ ଚାକନ ଗାଲକେ ଦେଖି ଉକରେ ଗେସି ଘାଣ୍ଟି ଡଙ୍ଗ। ଗିଡ଼ି ଗିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ଗିଡ଼ି ଗିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ଏ, ଚାଲାନ, କାଲାନ, ମତେ ଆର୍ ଗୁପା ଗୁଲା ନାଇଁ କହନ ଭାଇ। ଆର୍ କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ ନ। ଏ, ନାଇଁ ଖିଜବା ବେଲେ କହିମି ଭାଇ। କହ, କହ। ସତେ ତ। ହଁ ଲୋ। ଆର୍ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ହଏ ଲୋ, ମତେ ବେଶିଛନ୍ତି ନନ୍ଦ ନନ୍ଦନ। କାନ୍ତୁ। ଆର୍ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମର ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ହ୍ୟାଲୋ, ମାଇ କାଇ ପଡ଼ା, ତ ମରି ଆଉଛେ, ମାନେ କଣ? ମୋର ବାଜେ। ବୁଝଲ କି ନି? ନାଇଁ ବୁଝେ ଆମେ ଏନ୍ତା କଥାବାର୍ତ୍ତା ମାନେ। ଡାଇରେକ୍ଟ କହିଲେ ବୁଝବେ ନାଇଁ କାଁ? ହଁ। ଆଜି ଶିହରୀର ସାଙ୍ଗେ ବିହାରୀ ରଙ୍ଗେ ମକର ଲୋ ମକର। ହଏ, ପୁଲିସ ନାଇଁ କଣ? ଆଜି ଶିହରୀର ସାଙ୍ଗେ ବିହାରୀ ରଙ୍ଗେ ମକର ଲୋ ମକର। ହଁ। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କର୍ ଆମେ ଗଗନ ପାଇଲୁ ଚାରି ଲୋକ ଗାଉଏ ବାଣୀ। ଏ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଇ ଶୁଣିଲ ମକର। ଏ ମୋର୍ ବିଟପୀ ଲୋ, ହେ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ ଲମ୍ପଟି ରେ, ହେ କାହ୍ନୁ ମୋର୍ ହେବେ ଭଣଜା। ନା, ନା, ନିଜର ଭଞ୍ଜା ହେବେ। ହଁ। ଆଚ୍ଛା, ଆଚ୍ଛା। କେନ୍ତା ପ୍ରକାର ଜାନିଛ ମୋର୍ ଭଞ୍ଜା ହେବେ ଯେ? ମକର ଲୋ। ଏ ମୋର୍ ବିଟପୀ ରେ, ହେ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦଉଛୁ ଲଜ୍ଜା? ଏ ମୋର୍ କପଟି ରେ, ମୋର୍ ଲମ୍ପଟି ରେ, ହେ କାହ୍ନୁ ମୋର୍ ହେବେ ଭଣଜା। ମାମୁ, ଦେଖିଛୁ? ହଁ। ମୋର୍ ମକରର କଥା କହିଦେନା ଯେନ୍ତା, ହଁ। ମୋର୍ ଭଞ୍ଜା ହେବେ। ହଁ। ଲୋ ବିଟପି ଲମ୍ପଟି ବୋଲୁଛନ୍। ବୋଲୁଛେ। ଆର୍ କେନ୍ତା ହେବା? ଆର୍ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପୀ ଲୋ, ଏ କାହ୍ନୁ ମୋର୍ ହେବେ ଭଣଜା। ଆର୍ ଗୁଟେ କଥା କାଣା ଜାନିଛ? ଆର୍ ସତୀ ତ ଗଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀ ତ ଗଇଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। ଏ ମୋର୍ ବିଟପୀ ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଆର୍ ଗୁଟେ କଥା କାଣା ଜାନିଛ ମକର? ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ଲୋ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ଲୋ, କନ୍ୟା ପୁରୁଷର ଦିଅ ମନ। ଆର୍ ବୃଥା ହେବ ନାରୀ ଜନ୍ମ, ଉଗ୍ରସେନର ଏ ଶିକ୍ଷା। ଆର୍ ବୃଥା ହେବ ନାରୀ ଜନ୍ମ, ଉଗ୍ରସେନର ଏ ଶିକ୍ଷା। ଏ ମୋର କପଟୀ ରେ, ଏ କାହ୍ନୁ ମୋର ହେବେ ଭଣଜା। ଏ ମୋର ବିଟପୀ ରେ, ଏ କାହ୍ନୁ ମୋର ହେବେ ଭଣଜା। ଫିରି ଯିବ କି ନି? ନାଇଁ ଯା। ନାଇଁ ଯ। ନାଇଁ ଯା। ନାଇଁ ଯ। ନାଇଁ ଯା। ଯେତେ ମନ କଲେ ନା ମାନୁଛ। କରୁଛନ୍ ମୟ ପର। ଦେଖିଲୁ? କୁଲିହାଟ। ଦେଖିଲୁ ଗାଁରେ କାଲୁ ବୁଢ଼ା? ଆ, ଦେଖିଆ। ମାଗୋ, ମତେ କାଁ ବଏଲା ଜାନିଛୁ? ଏ, ତୁଇ ବିଟପିଟା, ଲମ୍ପଟିଟା, ଆର୍ କାଁଟା ବଏଲା, ମୁଇଁ ସବୁ ସହିଲି। ହେଲେ ତୋର ଘଇତାକେ ସେବା ନାଇଁ କରବାର୍ ବଏଲା ଜାନିଛୁ? ଆର୍ ଇ ବହୁ ପରା ତାର ଘଇତାକେ ସେବା କରଛେ। ହେଁ? ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ଲାଇଟ୍ ଜାଲି ବଲତେ। ଲାଇଟ୍ ଜାଲି। ହେନ୍ତା ନି ମାମୁ। ଦେଖ ତ ଗୋ, କାଁ କରି ଜିଇବେ ଖାଇବେ, ଦୁଇ ମାନ ଦୁଇ ପଇସା କରବେ, ଘର ସଂସାର କରବେ, ଅଚିନ୍ତା ରହବେ ବଏନି ଯେ, ଆର୍ ପଦେ କହୁନ୍ କହୁନ୍ ପିଲାର କଥା କହିଦେନି। ମା ଗୋ, ଟିପି ଲେଞ୍ଜା ଠିଆ ହଉଛେ। ଆର୍ ଇ ବହୁ ପରା ତାର ଘଇତାକେ ସେବା କରଛେ। ତାର ଡେଲି କରସି ଲୋ ବହୁଟୁରି। ସେବା କରସ। ହଁ, ଡେଲି ସେବା କରସି। ସେବା କଲେ କାଁ କରବୁ? ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସନ୍ ଗୋ? ନାଇଁ, ନାଇଁ, କାହାକେ ସେବା କରସନ୍? ଓଏ ଗୋ, ଆମ ନିର୍ଦ୍ଦାର ଫଟୁ ନାଇଁ ନା। ଫତୁକେ ସେବା କରଛେ। ହଁ। ଫତୁକେ ପରା ସେବା କରଛେ। ଫତୁକେ କରୁଛେ। ହେଲେ ସେବା କଲେ କାଁ କରବୁ? ଛୁଆ ନି କି ପିଲା ନି, ଚାରଟାକେ ଦେଖିଲେ, ଏ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ଇତାକେ ତୋର ଛୁଆ ଆଡ଼କିଟା ହେଲାନ କାଁ ରେ ବୋଲତୁ, ଆର୍ ପରର ଛୁଆକେ ଆବରି କରି ଧରତୁ। କିଏ ଆବରି କରି ଧରଲା କହ ତ? ହେ, ତମର ନନି? ଆମର ନନି ଦିନେ ସଉକିରେ ଧରିଦେଲେ ଯେ କାଁ ହେଇଗଲା ନା? ହେ ଦିନୁ ତ ଆମର ଛୁଆର ଚୁନା ନାଇଁ ଛାଡ଼ବାର ଦେଖ ତ। ଯେ ଆମର ନନି କାଁ କଲେ ଯେ? ତମର ନନି ଟଣେଇଟା। ଦେଖୁଛୁ, ଆମର ନନି ଟଣେଇଟା, ହାଇ ଖାଇ। ଇ ବୁଢ଼ା ମୁନୁଷଟାକେ ଚୁହୁଁଛେ, ଜୁଆନ ପିଲା ଦେଖଲେ କେନ୍ତା କରବା? କିଏ ଜାନିଛେ କେନ୍ତା କରି ମରି ନାଇଁ ଯାଉଛନ୍। ଆ ଦେଖ ତ ଗୋ। ହେ ବହୁଟୁରି ଟେରି, ଖଟି ନାଇଁ ଯିବା ଟଣେଇ କାମ ଶିଖଲାନ। ଆର୍ ଖଟି ଗଲା ବେଲେ ଇ ଗୁଟା ଗାଁ ଖାଏବା। ଚୁହି ଦେବା। ଆରେ ବହୁଟୁରି, 100ଟା ଘଇତା କଲେ ବି ଅସତୀ ନାଇଁ। ମା ପରେ ମାଝି ବୁଦ୍ଧି ଆବି ରଖ ଚାକ ରାଖୁଲେ ଆପର ଦୃଷ୍ଟି ଆଜି ଅର୍କ ହେଇଯିବ। ତମର ମାଇକିନା ଅଛନ୍ ଆର୍ ଏନ୍ତା କାମ ମାନେ କରୁଛନ୍, ନାଇଁ ଥିଲା ବେଲେ କାଣା ନାଇଁ କାଣା ନାଇଁ କରୁଥିବେ। ନାଇଁ ଥିଲା ବଲକେ ବୋଲୁଛନ୍ କାଁ ଗୋ? ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମୁ ଅଲ୍ ଇଣ୍ଡିଆ ଫ୍ରି। ଜମା ଯ। ହେଟା ଯେ ହେଟା ବି ଫ୍ରି କରମି। ମାରି ଦେଲା ଗୋ ମା, କାର କଥା ବୁଝମି ଯେ ମାମୁ? ହେନ୍ତା ନାଇଁ, ନିଜକେ ଦେଖ, ନିଜେ ଭଲ ଅଛ, ସଂସାର ଭଲ ଅଛେ, ଆର୍ ସଂସାରକେ ଦେଖିକରି ଚଲଲ। ପୁଟୁ ପୁଟୁ ରୁଟୁ ଜାତୁ, ପୁଟୁ ପୁଟୁ ରୁଟୁ ଜାତୁ, ଭୁକେ ମରବ ନା ଗୋ। ଉଦା କପଡ଼ା ପେଟେ ଦେଇକରି ଶିବ, ଆଲୋ ଯେତେ ପତି କହିଲେ ନାରୀ ନାଇଁ ଅସତୀ। ଏ ଯେତେ ପତି କହିଲେ ନାରୀ ନାଇଁ ଅସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଆର୍ ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। କଣ ନାଇଁ କଣ? ସେ ସେତ୍କି ମନ୍ ଥିସି ଆର୍ ଟିପି ଲେଞ୍ଜା ଠିଆ ହେସି। ମା ଗୋ, ସତରେ ବୋଲଥିବେ ନା ଗୋ। ମାମୁ ଗୋ। ମା ପର ଚାବରୁ କାହିଁ? ଆଗୋ, ତୁଇ ମୁଡ଼ ଚାବୁଟା? ମା ଗୋ। ଚାବିରେ ଛିଡ଼ି ଯିବା। ହେନ୍ତା ନି ମାମୁ ଗେ, ଓଏ। ଆ ଯେତେ ପତି କହିଲେ ନାରୀ ନାଇଁ ଅସତୀ। ଏ ଯେତେ ପତି କହିଲେ ନାରୀ ନାଇଁ ଅସତୀ ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏ ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଚଲୁଛନ୍ ତାଲ। ହେନ୍ତା ନାଇଁ ମକରା ଲୋ, ହେନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବରେ ଗୁଟେ ପତି ଲୋ, ଦିନେ କେ ବରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବରେ ଗୁଟେ ପତି ଲୋ, ଦିନେ କେ ବରେ ଗୁଟେ ପତି। ଆଲୋ ତା ନାମ ନର୍ମଦା ଲୋ, ରାମାୟଣର କଥା। ଆଲୋ ତା ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ସେ ହେଲା ସତୀ ଲୋ। ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏ ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ହେ ଯେତେ ପତି କଲେ ନାରୀ ନାଇଁ ଅସତୀ ଲୋ। ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ହେନ୍ତା ନାଇଁ ମକରା ଲୋ। କାରଣଟା କାଣା ହେଇଛେ ଜାନିଛ ତ? ହଁ। ଆଲୋ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ହେନ୍ତା ନାଇଁ ମକରା ଲୋ। ହଁ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ସତ୍ୟ କେ? ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଉଗ୍ରର କଥା ଶୁନି ଛାତି ହେସି କରତି ଲୋ। ଶୁନ୍, ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ମୋର୍ କଥା ଶୁନି ଛାତି ହେସି କରତି ଲୋ। ଶୁନ୍, ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। କହ, କହ। ଚାଲ ଯିମା ଚାଲ। ହେଲେ ଗୁଟେ କଥା ନାଇଁ ହେଇ ପାରିଲୁ। ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆହେ ଦେଖିଣ ଯଶୋଦା ସୁତ, ଆଗୋ ପଚାଇଲ ସଇ କହି ବଇଲେ ରାଇ ଦୂତୀକେ ଗୋ। ସଖୀରେ, କି ଖବର ଚୁହାଣୀ? ଯିବ ତୁମେ। ଯିମି ତ? ହଁ। ତାହେଲେ ତୁମେ ଯାଅ। ତାହେଲେ ମୁଇଁ ଯାଉଛି। ହରି ହେ ଦୂତୀ, କାମ କର ଶୁଣିବ ଅଚ୍ୟୁତ, ଆର ମଦନ ଆୟଲାନେ ତନୁ ଆନତ। ଆୟ ଆପଣ କଥା ଯିବୁ ଉଠିଲେ ମୋହନ, ଚନ୍ଦ୍ରସେନାପୁରେ କଲେ ଗମନ, ରାଧା ଶୟନ ମନ୍ଦିରେ। ଦ୍ୱାରେ ପ୍ରବେଶ ହେଳେ ହୃଷିକେଶ ନାରାୟଣ ନାରାୟଣ ହେ। ହରି କବାଟରେ କନା ଦେଲେ ଦୀନବନ୍ଧୁ ହେ। ବାବୁରେ, ତାହେଲେ ଆମେ ନିଜେ ରାଧାପୁରକେ ଯିମା। କିନି? ଦୂତୀର କଥା ଶୁନି ହରି, ଆରେ ହୋଇଲେ ବାହାର। ଆରେ ନିଶ୍ଚୟ ଯିବି ରାଧାପୁର, ଆରେ ପ୍ରଭୁ ଦାମୋଦର। ଆରେ ହାୟ ରାଧା, ରାଧା ବୋଲି ଯିବା ମା ଜୀବନ। ଆରେ ରାଧାପୁରେ ବିଜେ କରେ ପ୍ରଭୁ ନାରାୟଣ। ଆରେ ହାୟ ରାଧା, ରାଧା ବୋଲି ଯିବା ମୋର ଜୀବନ। ଆରେ ରାଧାପୁରେ ବିଜେ କରେ ପ୍ରଭୁ ନାରାୟଣ। ଉଠ ରାଧେ ଉଠ ଗୋ ମୋର ଜୀବର ଜୀବନ। ତୁଇ ଜୀବ ହେଲେ ମାଗି ମୁଇଁ ତୋର ପରମ। ଉଠ ରାଧେ ଉଠ ଗୋ ମୋର ଜୀବର ଜୀବନ। ତୁଇ ଜୀବ ହେଲେ ମାଗି ମୁଇଁ ତୋର ପରମ। ତୁଇ ପୁଷ୍ପ ହେଲେ ରାଧେ ମୁଇଁ ତୋର ବନ, ଆର୍ ତୁଇ ଜଳ ହେଲେ ରାଧେ ମୁଇଁ ତୋର ମୀନ। ଆଗୋ ନନ୍ଦର ନନ୍ଦନ ମାଇ ମୋର ନାମ କୃଷ୍ଣ, ତୋ ପୁରେ ଆସିଛି ମାଇ ଉଠ ଗୋ ମୋର ଧନ। ତୋ ପୁରେ ଆସିଛି ମାଇ ଉଠ ଗୋ ମୋର ଧନ। ଗଜଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିସ୍ପରି। ଓହରେ। ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶ୍ରୀ ଗୋସାରୀ ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା ନା ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ ଗୋ, ସଖୀ ମୋର ନାମ ଗୋ କଂସାରୀ। ଏ ନନୀ, କିଏ ଆସିକରି ମାଇ ମାଇ ବୋଲି ଡାକୁଛନ୍, ଯଅ ନାଇଁ, ତାକୁ ନାଁ ପଚରି କରି ଆଏ ବୋଲ। ପଚରାଉଛେ। ଯେନ୍ ଗୋ ବାବୁ ଗୋ। ଓ ବାବୁ। ତମେ କେନୁ ଆସିଛ, ତମର ନାଁ କାଣା ଗୋ? ମୋର ନାଁ ହଉଛି କୃଷ୍ଣଚନ୍ଦ୍ର, ମୁଇଁ ଗୋପପୁରରୁ ଆସିଛେ। ଏ ବାବୁ। ହଁ। ସେମାନେ ବେଲେ କୃଷ୍ଣଚନ୍ଦ୍ର ଗୋପପୁରରୁ ଆସିଛନ୍ ଲୋ। ସତେ କାଁ? ହଏ, ହଏ। ତାହେଲେ କଥାଟେ ପଚରାମା, କହିପାରବେ କାଁ ଯ ତ ବନି? ପଚର, ପଚର। ନନୀ ଲୋ, ପଚରାମା ତାହେଲେ ନାଇଁ କାଁ? ସେଥିର୍ ଲାଗି ଉତ୍ତର ମାଗମା ଇହାଦେ। କାଁ ବୋଲି କରି ଜାନିଛ? କାଁ ବୋଲି? କାହିଁ ଏବେ ଏତ୍କି ରାତି ହେଇଥିଲା ମତେ ବିଶ୍ୱାସ ନାଇଁ ଲାଗବାର ବୋଲି କରି ଉତ୍ତରଟେ ମାଗମି। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ସତେ! ନାଇଁ କାଁ? ହଁ। ହେ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ନନୀ ଲୋ, ପଚରାମା ତାହେଲେ। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। କେ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା ଗୋ, ଉଦ୍ଧବ ସଖା। ବାବୁ। ବାବୁ। ଆରୁ ସତ ବାହାନା କର ମନ। କୁଣା ଅଛି ବାବୁ ଗୋ ତୋର ଯୌବନ ବା, ତୋର ଯୌବନ। ସତେ। କୁସତ ବାହାନା କର ମନ। କୁଣା ଅଛି ବାବୁ ଗୋ ତୋର ଯୌବନ ଗୋ, ତୋର ଯୌବନ। ହେଲେ 16 ବର୍ଷ ବ୍ରହ୍ମକୁ ଏତେ। ହେଲେ 16 ବର୍ଷ ବ୍ରହ୍ମକୁ ଏତେ, ବ୍ରହ୍ମକୁ ଏତେ। ଆର୍ ହେଲେ 16 ବର୍ଷ ବ୍ରହ୍ମକୁ ଏତେ, ଆର୍ ବ୍ରହ୍ମକୁ ଏତେ। ଆଗକେ କହ। ସତେ କେଁ? ହଏ, ହଏ। ତାରପରେ କାଣା ଜାନିଛ ଲୋ ବନି? କାଣା? କହିଦେମା ତାହେଲେ ନାଇଁ କେଁ? ହଏ। ନନି ଲୋ। ଆରୁ ଉତପାତି ଆମର ଘନ କାଲି ଗାଁ। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଏ ଗୁଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ନାଗି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁଇ ବାଲୁତ ମା, ତୁଇ ବାଲୁତ। ବଗି ନାଗି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁଇ ବାଲୁତ ଗୋ, ତୁଇ ବାଲୁତ। କହ କାହୁଁ ରଙ୍ଗ ପାଇଲ ମୋହନ। କହ କାହୁଁ ରଙ୍ଗ ପାଇଲ ମୋହନ, ପାଇଲ ମୋହନ। ବାବୁ ଗୋ। କହ, କହ, ନି ବୁଝନ କହ। ନାଇଁ କେଁ? ହଏ, ହଏ। ଆରୁ କେ ବୋଲେ କହ ମାରି ବୁଢ଼ିଆ ମାଗେ କରୁଣା ଭିକ୍ଷା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ବାବୁରେ, ତୁମେ 8 ବର୍ଷ ବ୍ରହ୍ମ କେନୁ ପାଇଲ ଯେ ମୋର ନିକେ ଆଇଛ ବୋଲଛ, ମୋର ନିକେ ଆଇଛ ବୋଲଛନ୍। ଆର୍ ମୋର୍ ନିକେ ବି ଆସିଛ ତମେ ରାସ କରବାର୍ ଲାଗି, 8 ବର୍ଷରେ ବ୍ରହ୍ମ କେନୁ। ତାହେଲେ କହିଦେଲେ ତୁମେ କବାଟଟା ଖୋଲବ। ହଁ, ବିଶ୍ୱାସ କରି। ଆଗୋ ଶୁନ ଜ୍ଞାନର ମସଲା ଆର୍ ପୁରାଣର ଚଟନି ଗୋ। ବାଟ ଚଟନି। ଆଗୋ ଶୁନ ଜ୍ଞାନର ମସଲା ଆର୍ ପୁରାଣର ଚଟନି ଗୋ। ରାଧା ମାଗି ଗୋ, ବିନୋଦିନୀ ରେ, ଗେହ୍ଲେ ମାଗି ଗୋ, ସୁନ୍ଦରୀ ମାଗି। ଆର୍ କହିଦେବି ଗୁଟା ଗୁଟାଏ କୁହା କଥାନି। ଆର୍ କହିଦେବି ଗୁଟା ଗୁଟାଏ କୁହା କଥାନି ଗୋ। ରାଧା ମାଗି ଗୋ, ବିନୋଦିନୀ ରେ, ଗେହ୍ଲେ ମାଗି। ବାବୁରେ, ଆଗ ପୂର୍ବେ କହିଥିଲେ ବ୍ରହ୍ମା, ଆରେ ଦ୍ୱାପରରେ ହେବ କାହ୍ନା ଗୋ, ଦ୍ୱାପରରେ ହେବ କାହ୍ନା। ଆରେ ପୂର୍ବେ କହିଥିଲେ ବ୍ରହ୍ମା, ଆରେ ଦ୍ୱାପରରେ ହେବ କାହ୍ନା ଗୋ, ଦ୍ୱାପରରେ ହେବ କାହ୍ନା। 16 ସହସ୍ର ଗୋପ ନାରୀର ବିବାହ ପାଇଁ ଗୋ। ଆରେ 16 ସହସ୍ର ଗୋପ ନାରୀର ବିବାହ ପାଇଁ ଗୋ। ରାଧା ମାଗି ଗୋ, ବିନୋଦିନୀ ରେ, ଗେହ୍ଲେ ମାଗି ଗୋ, ସୁନ୍ଦରୀ ମାଗି। ବାବୁରେ, ପୂର୍ବେ ମତେ ବ୍ରହ୍ମା କହିଥିଲେ, ହେ ବିଷ୍ଣୁ, ଦ୍ୱାପର ଯୁଗରେ ତୁମେ ଶ୍ରୀକୃଷ୍ଣ ରୂପରେ ଜନ୍ମ ହୁଅ। ଆର୍ 16 ସହସ୍ର ଗୋପ ନାରୀକେ, ମାନେ 16 ସହସ୍ର ଗୋପ ନାରୀ ରାସଲୀଳା କରବ ବୋଲିଥିଲେ। ହେ ବିଷ୍ଣୁ, କେବେ ଇଟା? ବାବୁରେ, ଇ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ତୁମେ ଜନ୍ମ ହୁଅ ବିଷ୍ଣୁ ବୋଇଲେ। ହେଲେ 8 ବର୍ଷେ 16 ସହସ୍ର ଗୋପ ନାରୀକେ ରମେଇବ ବୋଇଲେ। ଯେ ଶୁଣ ତ। 16 ସହସ୍ର ଗୋପ ନାରୀ ସଙ୍ଗେ ରାସଲୀଳା କରବ ବୋଇଲେ। ମୁଇଁ ବଇନି, ଆଗ ମୁଁ ବଇଲି ଅସମ୍ଭବ, ଆର୍ ବ୍ରହ୍ମା ବଇଲେ ସମ୍ଭବ ଗୋ, ବ୍ରହ୍ମା ବଇଲେ ସମ୍ଭବ। ଆର୍ ମୁଁ କହିଲି ଅସମ୍ଭବ, ଆର୍ ବ୍ରହ୍ମା ବଇଲେ ସମ୍ଭବ ଗୋ, ବ୍ରହ୍ମା ବଇଲେ ସମ୍ଭବ। ଆଗୋ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି। ଆର୍ ବେଣୁ ଗୋଟି ସମର୍ପିଲେ ହସ୍ତ ଅଛି ଘେନି ଗୋ। ରାଧା ମାଇ ଗୋ, ବିନୋଦିନୀରେ ଗେହ୍ଲେ ମାଇ। ବାବୁରେ, ତେଣୁ କାଣା ହେଇଛେ ଜାଣିଛୁ କାଁ? ସେଇ ବାବୁରେ, ବ୍ରହ୍ମା କହିଲେ, ହେ ବିଷ୍ଣୁ, ତୁମେ ଏଇ ବଂଶୀଟା ନେବ। ହେ ଦ୍ୱାପର ଯୁଗରେ ଏଇ ବଂଶୀ ତୁମକୁ ଦେମି ବୋଇଲେ। ଆଗ ବ୍ରହ୍ମା ଦେଲେ ବେଣୁ ବ୍ରହ୍ମ, ଆର ବ୍ରହ୍ମ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମ ହୋଇଥିଲା ପୂର୍ଣ୍ଣ। ଆର ବ୍ରହ୍ମା ଦେଲେ ବେଣୁ ବ୍ରହ୍ମ, ଆର ବ୍ରହ୍ମ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମ ହୋଇଥିଲା ପୂର୍ଣ୍ଣ। ଆଗ ବ୍ରହ୍ମ କ୍ଷରିତ ବ୍ରହ୍ମ ନ ସରଇ ପୁଣି। ସେ ବଂଶୀରୁ ବ୍ରହ୍ମ ତନ ସରଇ ପୁଣି ଗୋ, ରାଧା ମାଇ ଗୋ, ବିନୋଦିନୀରେ ଗେହ୍ଲେ ମାଇ। ବାବୁରେ, ସେ ବେଣୁ କ୍ଷରିତ ବ୍ରହ୍ମ ନ ସରଇ ପୁଣି। ସେଇ ବେଣୁରେ ବ୍ରହ୍ମ ବେଣୁ ସେଟା। ସେଇ ବେଣୁରେ ବ୍ରହ୍ମ ଭରପୁର ଥିଲା। ଆଗ ତେଣୁ 8 ବର୍ଷେ ଯାର, ହେମିତ ନାରୀର ମନେ ସକ୍ଷମ ଗୋ, ନାରୀର ମନେ ସକ୍ଷମ। ତେଣୁ 8 ବର୍ଷେ ଯାର, ହେମିତ ନାରୀର ମନେ ସକ୍ଷମ ଗୋ, ନାରୀର ମନେ ସକ୍ଷମ। ଆଗ ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି। ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି ଗୋ, ରାଧା ମାଇ ଗୋ, ବିନୋଦିନୀରେ ଗେହ୍ଲେ ରାନୀ। ମାଇ ଗୋ, ସେଇ ବଡ ବାବୁରେ, ସେ ବ୍ରହ୍ମା ବେଣୁ ବ୍ରହ୍ମ ଦେଲେ ବୋଲି କରି କୃଷ୍ଣ 8 ବର୍ଷ ରାସଲୀଳା କରିଥିଲେ। ନୃସିଂହ ପୁରାଣ ପ୍ରମାଣ ଅଛେ। ମାଇ ହରକେ ହେଲା ବୋଲେ କବାଟଟା ଖୋଲ ବଲ। ନନି ଲୋ, ଗୁଟେ କଥା ଲୋ ବନି, ଖୁଲି ଦେବାଟା ତ ଖୁଲି ଦେମା। ହେଲେ ଘରକେ ନେଲେ ତମର ଦାଦା ଆଇଲେ ଯାଇକରି କଥାବାର୍ତ୍ତା ଯେତେ ମନା କଲେ ବି ନାଇଁ।